ສະບາຍດີພີ່ນ້ອງ, ສະບາຍດີນາລົງ, ສະບາຍດີທຸກໆທ່ານພີ່ນ້ອງ. ຍິນດີຕ້ອນຮັບທຸກທ່ານເຂົ້າສູ່ລາຍການສຽງປະຊາຊົນລາວ Voice of the Lao People. ໂອ້ ຜູ້ດຽວເດີ ຮັບສາຍນີ້ມື້ໜຶ່ງ. ສະບາຍດີ ສະບາຍດີ. ໂອ້ ບໍ່ແມ່ນຫຼົງໂທມາບໍ່ນໍ? ຮັບສາຍບໍ່ໄດ້ເດີ. ຂໍໂທດຂໍອະໄພໄປພີ່ນ້ອງ. ຂໍເຂົ້າເພງຊາດເລີຍເນາະ ມື້ນີ້ເນາະ. ຊາດລາວຕັ້ງແຕ່ເດີມມາ ຂຶ້ນຊື່ລືຊາຢູ່ໃນອາຊີ. ຊາດລາວຜູກພັນໄມຕີ ຮ່ວມສາມັກຄີຮັກຮ່ວມກັນ. ຮັກຊາດຮັກປະເທດເຮົາ ຮັກເຈົ້າປົກເກດເກສາ ຮ່ວມຮັກຮ່ວມສາສະໜາ ແຕ່ບູຮານມາຮັກສາດິນແດນ ບໍ່ໃຫ້ສັດໃດມາລວນ ຮາວີລົບກວນຍາດແຍ່ງຊິງເອົາ ໃຜຂຶ້ນເຂົ້າມາຮູ້ວຸ່ນວາຍ ສູ້ຈົນຕົວຕາຍຕ້ານທານສັດຕູ. ຊ່ວຍເຊີດຊູເລືອດເນື້ອເຊື້ອເຜົ່າ ຟື້ນຟູກູ້ເອົາບັນເທົາທຸກກັນ. ພີ່ນ້ອງ ຂໍເຂົ້າປະເດັນໃນມື້ນີ້ແມ່ນວ່າ ຜູ້ນຳລາວທຸກລະດັບສູງ ລະດັບສູງທຸກຂັ້ນຂອງ ສປປ ລາວ ພົວພັນກັບແກ້ງສະແກມເມີກັນເບິດພີ່ນ້ອງ. ເພາະວ່າມັນຕັ້ງໃຈເອົາເຈົ້າເຫວີຍເຂົ້າມາປົກປັກຮັກສາ ລູກນ້ອງເຈົ້າເຫວີຍ ສາຂາເຈົ້າເຫວີຍ ສາວົກເຈົ້າເຫວີຍ. ສະບາຍດີຍາລຸງໂພ ແມ່ນເຕັມຢູ່ໃນເບິດ. ເລີ່ມຕັ້ງແຕ່ສົມສະຫວາດ ເລັ່ງສະຫວັດ ເລີ່ມຕັ້ງແຕ່ຄຳໄຕ ສີພັນດອນ ທອງລຸນ ມີການພົວພັນເບິດພີ່ນ້ອງ. ແລະມີຂ່າວເປົ່າປິວວ່ານາຍສອນໄຊລາອອກ. ຂ່າວເປົ່າປິວເດີ ຂ່າວເຟກບໍ່ ຫຼືຂ່າວຫຍັງກໍແລ້ວແຕ່ ແຕ່ມັນກໍສົມຄວນທີ່ເຂົາວິພາກວິຈານເດ້ ເພາະວ່າລູກສອນໄຊ ລູກເຂີຍສອນໄຊ ລູກສາວສອນໄຊ ມີການພົວພັນກັບເຈົ້າເຫວີຍ ມີການເຂົ້າໄປຕັ້ງແກ້ງຕັ້ງກົກ ຕັ້ງບ່ອນຕັ້ງເຖື່ອນ ກ່ຽວກັນກັບກາຊິໂນຄິງໂຣມັນ ກ່ຽວກັບສະແກມເມີ, ກ່ຽວກັບແກ້ງຄໍເຊັນເຕີ, ກ່ຽວກັບລາຊາຢາເສບຕິດ ພົວພັນເບິດພີ່ນ້ອງ. ອິດທິພົນລູກຊາຍບັກສອນໄຊ. ດັ່ງນັ້ນພີ່ນ້ອງ ປະເທດລາວບໍ່ແມ່ນເປັນປະເທດລາວແລ້ວ ເປັນຮັງໂຈນພີ່ນ້ອງເອີຍ ຮັງໂຈນ ມີແຕ່ໂຈນແຕ່ເທິງຮອດລຸ່ມ. ນາຍທອງລຸນກໍໄດ້ແຕ່ເວົ້າ ໄດ້ແຕ່ເວົ້າ ສະເໜີຈັ່ງຊັ້ນ ສະເໜີຈັ່ງຊີ້ ປະຕິບັດກົດໝາຍຈັ່ງຊັ້ນ ປະຕິບັດກົດໝາຍຈັ່ງຊີ້ ພີ່ນ້ອງ. ສົມພໍມັນຈັ່ງໄປຮຽນຣັດເຊຍ ພວກສອງຄົນອັນນີ້ນະ ມັນໄປເອົາເລື່ອງຂີ້ຕົວະມາຈາກຣັດເຊຍໄດ໋ພີ່ນ້ອງ. ມັນລາອອກແທ້ບໍ່? ລາງຄົນກໍວ່າເປັນຂ່າວເຟກ ລາງຄົນກໍວ່າເປັນຂ່າວປອມ. ແຕ່ລຸງກໍຍັງໃຫ້ 50-50 ບໍ່ໝັ້ນໃຈວ່າມັນລາອອກແທ້ບໍ່. ຄັນມັນລາອອກ ສະແດງວ່າກອງປະຊຸມນັ້ນນະ ມັນຖືກກົດດັນ ເພາະລູກມັນມີສ່ວນກ່ຽວຂ້ອງກັບສະແກມເມີ. ຖ້າບໍ່ອອກໄປນີ້ ລັດຖະບານເຮົາຕາຍ ຖືກລົງໂທດຄັກໆ ເພາະວ່າຢູ່ໃນບັນຊີດຳຂອງເຂົາເບິດແລ້ວ. ຍັງແຕ່ວ່າເທວະດາບໍ່ທັນໄດ້ເປີດບັນຊີຊື່ໆ ລາອອກແທ້ວະ. ເຂົາບໍ່ທັນເປີດບັນຊີ ອາເມລິກາຍັງອຸບໄວ້ຢູ່. ຂໍຈັດການກັບຂະເໝນກ່ອນ ຈັດການກັບບັກສຶນຈື້ກ່ອນ. ແລ້ວຈັກຈັດການກັບບັກອີ່ຫຍັງອີກຢູ່ໃນເມືອງໄທຫັ້ນ ຊື່ຈຽງນັ້ນ ບັກເຈີ້ຈຽງ ເອົາໄປເມືອງຈີນແລ້ວພີ່ນ້ອງ ຈາກສະກົນນະຄອນ. ສະບາຍດີສົມບູນເດີ ເຂົາເອົາມັນໄປເມືອງຈີນແລ້ວ ບັກນີ້ຈະຖືກປະຫານຊີວິດ. ຄືຊິແມ່ນໝໍນີ້ສະໄໝນັ້ນ ເຈົ້າໜ້າທີ່ໄທຈັບວ່າຊັ້ນໄປ ຫຼາຍປີມາແລ້ວແຫຼະ ຈັບເຂົ້າຄຸກ. ແຕ່ວ່າຄັ້ງນີ້ນັ້ນບໍ່ລອດແລ້ວ ເຂົາສົ່ງໄປຈີນແລ້ວ. ປະເທດໄທຕັດສິນໃຈສົ່ງມັນໜີໄປຈີນ. ສະບາຍດີແກ້ວ. ອັນນີ້ແຫຼະພີ່ນ້ອງ ເຖິງເວລາເຄາະຊ້ຳກຳເຊາະບັກລາວແດງ ມັນຊິເປັນປານໃດ? ບໍ່ດົນດອກລຸງ ອາເມລິກາຊິຕຽມຈັດການຢູ່. ແມ່ນ ມັນຊິບໍ່ມີມື້ຂອງເຮົາຈັກເທື່ອບໍ? ຕຽມໄວ້ເດີລູກເອີຍຫຼານເອີຍ ນ້ຳບົກມົດກິນປາ ບູຮານວ່າ. ນ້ຳມາກມາປາກິນມົດ ພີ່ນ້ອງ. ສະບາຍດີສົມພອນ. ດັ່ງນັ້ນເຮົາເຊື່ອວ່າ ໂລກນີ້ມັນຈະມີຕັ້ງແຕ່ທາງມືດຫວາ ມັນກໍນີ້ມີທາງແຈ້ງຕິ. ໜ້າໄວ້ໃຈຫຼອກແມ່ນບໍ່ລະ? ນີ້ ດັ່ງນັ້ນຂ້າພະເຈົ້າຄິດວ່າ ຄອບຄົວບັກສອນໄຊນີ້ ເບິດຄອບຄົວເບິດຕະກຸນ ແມ່ນຄອບຄົວໂຈນ ມາອາໄສໃຜເພິ່ງປະເທດລາວ ຂໍເພິ່ງບາລະມີບັນພະບຸລຸດ ພະມະຫາກະສັດລາວວ່າມາລີ້ໄພການເມືອງ ມາຂໍຢູ່ຂໍກິນໃນປະເທດລາວ ແຕ່ບັດແລ້ວມາສ້າງຄວາມເສື່ອມເສຍ ມາທໍລະຍົດ ມາທໍລະລາດ ແລ້ວມາຂາຍຊາດຂາຍບ້ານຂາຍເມືອງ ມາທຳລາຍລູກຫຼານຜູ້ເກີດໃໝ່ໃຫຍ່ລຸນ ໃຫ້ຕິດຢາບ້າ ໃຫ້ຕິດກະທ່ອມ ໃຫ້ເປັນໂສເພນີກັນທັງປະເທດ ເກືອບທັງປະເທດ. ເດັກນ້ອຍເປັນບ້າເປັນງວະເປັນງ່ວງ ເດັກນ້ອຍ 14 15 ປີ ເຫັນແລ້ວເປັນຕາສົມເພດເວທະນາ ເຫັນແລ້ວສົມເພດເວທະນາພີ່ນ້ອງ. ມັນໂຈນ 8000 ແມ່ນບໍ່? ແມ່ນໂຈນ 800 ແມ່ນບໍ່? ໂຈນ 500 ນີ້ແຫຼະ ຄອບຄົວບັກສອນໄຊ. ດັ່ງນັ້ນທີ່ມັນລາອອກໄປນັ້ນ ຂ້າພະເຈົ້າວ່າ ເພື່ອມັນຊິຫາທາງລອດ ພວກນີ້ນະ. ມັນຄິດວ່າຂ້ອຍເອົາອອກແລ້ວເດ້ ນາຍົກທີ່ບໍ່ໂປ່ງໃສນັ້ນ. ມັນຊິລ້າງຜູ້ໃໝ່ຂຶ້ນມາ ມັນຊິເອົາບັກສະເຫຼີມໄຊຂຶ້ນມາ ກັບຜີໂຕດຽວກັນນັ້ນແຫຼະ ໝາຄອກດຽວກັນນັ້ນແຫຼະ ໂຈນກຸ່ມດຽວກັນນັ້ນແຫຼະ. ມັນຊິເອົາໃຜມາກໍຄືເກົ່າ ຄັນໃນລະບອບຜະເດັດການອັນນີ້ ເຫັນບໍ່ລະ? ຂ້າພະເຈົ້າໝັ້ນໃຈວ່າອາເມລິກາມີບັນຊີດຳໄວ້ຢູ່ແລ້ວ. ເຂົ້າໄປເຊັກເບິ່ງ ບັກເຈົ້າເຫວີຍ ສົມສະຫວາດ ເລັງສະຫວັດ ຜູ້ນຳລະດັບສູງຂອງລາວ ຢູ່ໃນແບລັກລິສຂອງອາເມລິກາແລ້ວ. ມັນທຳທ່າວ່າໄປຍຶດເງິນໄດ້ 200 ລ້ານ ໄດ້ 100 ລ້ານວ່າຊັ້ນ ມັນຍຶດ. ໂອ້ຍ ເງິນທີ່ມັນໄປຕົ້ມເຂົ້າມານັບບໍ່ຖ້ວນ. ປະເທດລາວກາຍເປັນສູນກາງຂອງສະແກມເມີ. ແຜ່ຂະຫຍາຍໄປເຖິງຂະເໝນ, ປາຍມັນເດ້ຂະເໝນນັ້ນໃດ໋, ຕົ້ນມັນຢູ່ລາວ ເພາະລາວເຮັດກ່ອນ, ຂະເໝນເຮັດນຳຫຼັງ, ພະມ້າກໍເຮັດນຳຫຼັງ, ສະແກມເມີນັ້ນ ລາວເຮັດກ່ອນ. ໝາຍຄວາມວ່າລາວເປີດເສັ້ນທາງສະແກມເມີນີ້ກ່ອນໝູ່ເບິດ, ຄິງໂຣມັນ ຕັ້ງສູນກາງຢູ່ຄິງໂຣມັນ. ບັກເຈົ້າເຫວີຍ ໃຊ້ພະລາຊາຄິງໂຣມັນ ຄວບຄຸມເບິດເອເຊຍພີ່ນ້ອງ, ຄວບຄຸມເບິດເອເຊຍ. ພາຍໃຕ້ການແນະນຳບັກສົມສະຫວາດ ເລັງສະຫວັດ. ເຫັນບໍ່? ເສັ້ນທາງລົດໄຟນັ້ນ ມັນກໍມາຈາກອັນນັ້ນແຫຼະ, ມາຈາກພວກບັກເຈົ້າເຫວີຍ ບັກເຈົ້າຫວັງນັ້ນແຫຼະ, ມາຈາກບັກສົມສະຫວາດ ເລັງສະຫວອກ ເລັງສະຫວັດນັ້ນແຫຼະ. ເພາະວ່າຈີນມີສອງຢ່າງ, ມີມາເຟຍ, ມີລັດຖະບານ. ມາເຟຍກໍໄປຫາເງິນ, ຄັນວ່າຢູເຄຣນ, ຄັນວ່າຣັດເຊຍ ເຂົາກໍວ່າໂອລີກາກ. ໂອລີກາກນັ້ນ ຖ້າໃຊ້ໄດ້ກໍດີ, ໃຊ້ບໍ່ໄດ້ກໍເຕະລົງຕຶກຕາຍ, ຈັບໂຍນລົງຕຶກ, ຍຶດເອົາເງິນ. ຈີນນີ້ຄືກັນ. ຄັນວ່າເສຍໜ້າແລ້ວ, ຄັນວ່າໂລກຈັບໄດ້ແລ້ວ, ມັນກໍທຳທ່າປະຫານຊີວິດພີ່ນ້ອງ, ປະຫານເບິດໂຄດມັນເຮັດ. ເບິດຕະກຸນ ຂ້າລ້າງໂຄດໃດ໋. ດັ່ງນັ້ນ ເຮັດແນວໃດກໍບໍ່ຢູ່ດອກຈີນເອີຍ ບັກສີເອີຍ. ເຖິງຄາວສູແລ້ວ ສູຢ່າຊິອວດເກັ່ງ. ເຖິງຄາວ ມັນຂ້າລ້າງໂຄດໃຫ້ຄົນເບິ່ງ. ມັນວ່ານີ້ແຫຼະ ປະເທດຈີນເປັນປະເທດບໍລິສຸດ ປະເທດຈີນເປັນປະເທດດີ. ທຳໄມຈີນປະຫານຊີວິດແກ້ງຄອລເຊັນເຕີຄັບ ທັງໆທີ່ສັ່ງໄປທຳ. ອ້າວ ກໍຂ້າເອົາຕົວລອດ ຮູ້ຈັກໄໝ? ໄມ່ມາເຖິງຕົວເອງ ລ້າງບາງເພື່ອໄມ່ມາເຖິງຕົວເອງ ຕັດຕອນ ບອກວ່າສີຈິ້ນຜິງບໍລິສຸດ ໄມ່ມີຄອລເຊັນເຕີ ໄມ່ມີແກ້ງ ເປັນຄົນດີ. ເຫັນບໍ່ລະ? ກໍແບບນັ້ນແຫຼະ ຜູ້ໃດໄປພາດທ່າມັນຂ້າຖິ້ມ ເພາະວ່າຂາຍໜ້າມັນ ເສຍໜ້າມັນ ມັນກະທຳທ່າປາບ ສົ່ງມາໃຫ້ຂ້ອຍ ຊິປາບ ທຳທ່າເອົາຈິງເອົາຈັງ ທີ່ຈິງແລ້ວມັນເອງນັ້ນແຫຼະເປັນຫົວໜ້າ ຫົວໜ້າໂຈນ ຫົວໜ້າໂຈນຄອລເຊັນເຕີກໍແມ່ນຈີນນັ້ນແຫຼະ. ເຫັນບໍ່ລະ? ສ້າງຄວາມລ່ຳລວຍຂຶ້ນມາປຸ້ນໂລກ ປຸ້ນອາເມລິກາຫຼາຍກວ່າໝູ່. ອັນດັບໜຶ່ງແມ່ນອາເມລິກາເສຍປຽບ ມັນປຸ້ນ. ແລະມາດຽວນີ້ເຂົາຈັບໄດ້ແລ້ວ ຄັນເຂົາຈັບໄດ້ຫຼາຍທ່ານມັນກໍຕ້ອງຂ້າ ເອົາຂ້າປະຫານຊີວິດ. ນີ້ ຂ້ອຍບໍ່ມີການພົວພັນກັບຄອລເຊັນເຕີ ຂ້ອຍປາບ ມັນວ່າ. ກໍໃຫ້ເບິ່ງເອົາລະພີ່ນ້ອງ ເບິ່ງເອົາ ລ້ຽງໄວ້ກໍແມ່ນມັນ ສົ່ງໄປເຮັດວຽກກໍແມ່ນມັນ ເຮັດວຽກບໍ່ໄດ້ຜົນ ເຮັດນາແລ້ວຂ້າຂ້ອຍເຖິກ ເສິກແລ້ວຂ້າຄົນຫານ ກໍແມ່ນມັນ ແມ່ນທິດສະດີຂອງເຂົາ ອັນນີ້ນະ ເຈົ້າບໍ່ຕ້ອງມອງຍາກດອກນະ. ປະຢູນ ໝາຍຄວາມວ່າລຸງກໍເວົ້າແລ້ວເດ້ ມັນຈັດສາກນັ້ນແຫຼະ ແມວມີເຈັດສີ ມັນບອກ ທິດສະດີຂອງມັນເດ້ ສົ່ງໄປທຸກຕົວ ຕົວໃດຄຸບໜູມາກິນໄດ້ ຕົວໃດບໍ່ມີບັນຫາ ລ້ຽງຕໍ່ໄປ ຕົວໃດສ້າງບັນຫາ ຫຼື ນຳບັນຫາມາຫາ ຈັດການ. ເພາະເຂົາໄມ່ໄດ້ແຄແມວ ແມວລ້ຽງໄວ້ເພື່ອໃຊ້ປະໂຫຍດ ໃຊ້ປະໂຫຍດໄມ່ໄດ້ກໍທຳລາຍຖິ້ມ ນີ້ ຂ້າຖິ້ມຖ້າໃຊ້ບໍ່ໄດ້ ຄວາມໝາຍກໍແມ່ນຈັດການມັນ ຄັນຖືກເປີດໂປງແລ້ວຈັດການ. ມັນກໍຢ້ານກົວຜົນປະໂຫຍດຮ້ອນມັນຫັ້ນແຫຼະ ມັນຫຼິ້ນລະຄອນແທ້ໆລະພີ່ນ້ອງເອີຍ ຄວາມຈິງເດີ. ດຽວນີ້ລັດຖະບານລາວທຸກລະດັບ ເອົາໄປນອກລັດຖະບານ ລູກບັກສອນໄຊ ຫົວທໍ່ໂປມືນີ້ເປັນມະຫາເສດຖີ ເພາະຄວບຄຸມຄໍເຊັນເຕີ ອາໄສອຳນາດພໍ່ເປັນນາຍົກ ອາໄສອຳນາດປູ່ເຄີຍເປັນປະທານປະເທດ ອາໄສອຳນາດອິດທິພົນເຖື່ອນ ເຫັນບໍ່ລະ? ອາໄສອຳນາດບາລະມີທີ່ເປັນ ມີອຳນາດເຖື່ອນ ລູກຫຼານຕ້ອງແກ່ງຂຶ້ນມາເປັນຄົນລ່ຳຄົນລວຍ ຄວບຄຸມສັງຄົມໃນລາວ. ສັງຄົມວຽງຈັນນັ້ນຖືກລູກຫຼານບັກສອນໄຊຄຸມເບິດ ລູກຫຼານຄຳໄຕຄຸມເບິດ. ລູກບັກຄຳໄຕ ອີເມຍເຈົ້າແຂວງຫຼວງພະບາງນັ້ນ ອີຫຍັງ ຂ້າພະເຈົ້າເຄີຍເວົ້າວ່າມັນຫອຍແຫ້ງຫັ້ນນະ ອີຫອຍແຫ້ງຫັ້ນນະ ຜົວມັນປະນັ້ນ ມັນຜິດກັນ ຜົວມັນຫຼິ້ນສາວນ້ອຍນັ້ນ ເດີ່ນທາດຫຼວງມັນໄປຄຸມເອົາເບິດ ກັບບັກຈຸມມາລີ ເປັນເຈົ້າຂອງແບ່ງປັນຜົນປະໂຫຍດ ຜູ້ໃດມາຂາຍເຄື່ອງບຸນທາດຫຼວງ ເງິນຕ້ອງເຂົ້າມັນເບິດ. ຄວບຄຸມເອົາເບິດ ເປັນກິດຈະກຳ ອີວຽງທອງນັ້ນແຫຼະ ອີວຽງທອງຫອຍແຫ້ງນັ້ນ ເບິດພີ່ນ້ອງເອີຍ ເບິດລູກເບິດຫຼານເບິດຕະກຸນຂອງມັນ ເປັນໂຈນພີ່ນ້ອງ ໂຈນປຸ້ນຊາດລາວ ບັນທຶກເອົາໄວ້ເດີລູກຫຼານເດີ ໂຈນ.